ଲକ୍ଷ୍ମୀ ନାରାୟଣାୟ ନମଃ। ଅତ୍ର ପୂଜିତଃ ମାତା ବୃନ୍ଦାବତୀ ଦେବ୍ୟୈ ନମଃ। ଅତ୍ର ପୂଜିତଃ ସର୍ବଦେବେଭ୍ୟଃ ପୁରାଣପୁରୁଷାୟ ନମଃ। ତବ ଚରଣାରବିନ୍ଦ ଯୁଗଳେ ମଜ୍ଜମାନସ୍ୟ ସହ ତସ୍ୟ ଭକ୍ତବୃନ୍ଦସ୍ୟ ମନ୍ତ୍ରପୁଷ୍ପାଞ୍ଜଳି ସମର୍ପୟାମି। ଆବାହନଂ ନ ଜାନାମି ନ ଜାନାମି ତବାର୍ଚନଂ ପୂଜାଶ୍ଚ। ହ୍ୟାଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍‌କେ। ଆଶା କରୁଛେଁ ସବୁ ଲୋକ୍ ଭଲ୍ ନେ ଥିବ, ସବୁ ଲୋକ୍ ଖୁସି ନେ ଥିବ। ତ ଆଜି ହେଲା ଆମର୍ କାର୍ତ୍ତିକ ପୁନିର ଲାଷ୍ଟ ଡେ, ଯେନ୍ଟା କି ଆଜି ପୂଜା ସରବା ଆଉ ପୁରାଣ ଉଠେଇ ଦେମା। ତ ଇଆଡ଼କେ ଦେଖୁଥିବ, ମାଖଡ଼ି ଆଜି ରାନ୍ଧୁଛି ଖାନା। ଆର୍ ସିଆଡ଼କେ ଜାମ୍ ଫାମ୍ ମନ୍ ତୁଲା ହଉଛେ, ଆର୍ ବାକି କାର୍ଯ୍ୟକ୍ରମ ସିଆଡ଼କେ ଚାଲିଛେ। ଏଛେନକା ମୁଇଁ ବସିଛେଁ, ମତେ ଭଲ୍ ନାଇଁ ଲାଗବା। ସକାଳ 3 ବଜେ ରାତିନୁ ବୁଡ଼ ଦେଇଛେ। ହଁ, 3 ବଜେ ରାତିନୁ ବୁଡ଼ ଦେଲି ଯେ ଭଲ୍ ନାଇଁ ଲାଗବା, କାର୍ତ୍ତିକ ପୁନି ବୁଡ଼ ଦେଲି ଯେ। ଆର୍ ଇ ତାକେ, ଇ ବି ସକାଲୁ ଗାଧେଇଛେ। ଦେଖୁଥିବ ସବୁ, ଆମେ ତ ଡଙ୍ଗା ନାଇଁ ବୁଡ଼ଲା ହିନା, କାଏଁ ନା ଏନ୍ତା କାରଣ ଯୋଗୁଁ ନାଇଁ ବୁଡ଼ା ହିନା, ଦୁଇ ଲୋକ୍ ନାଇଁ କରିନା, ହେଥିର୍ ଲାଗି ଖାଲି ବୁଡ଼ ଦେଲୁ ଆର୍ ପଲେଇ ଆଇଲୁ। ଇ ବୁଡ଼ ଦେଇଛେ, ମୁଇଁ ନି ତ ସକାଲୁ ନାଇଁ ଗାଧେଇ ନା। ତ ସିଆଡ଼କେ ଜାମ୍ ତୁଲିଛେ, ମାଇ ବେଟୁଛେ ଆରୁ ହେ ଆମର ଅଜା ଆସୁଛନ୍ ଏବେ। କାଣା କାଣା ରନ୍ଧା ହଉଛେ ଆଜି? ଏଇଟା କାନ୍ଦୁଲ ଆରୁ ଚନା ଆଲୁ ତରକାରୀ। ଆଲୁ ଚନା ତରକାରୀ ହଉଛେ। ଆଉ ସିଆଡ଼କେ ଆମର ସାନଟା ଗଛ ଜଗିଛେ, ଦେଖୁଥିବ। ନିହାତି ରାନ୍ଧବା ଦିନ ନା କରି। ଆଜି କାର୍ତ୍ତିକ ପୁନି ସରିଯିବା। ଚାଲ ଦେଖାଇ। ସବୁ ସାମାନ ରେଡି ହେଇଗଲାନା। ଦେଖ, ପୁରା ଯେତେ ମାନେ ପ୍ରସାଦ ମାନେ ଆଣିଦେଲେ ନା, ଏଇଟା ଦେଖୁଥିବ, ସବୁ ରେଡି କରାହେଇଛେ, ଦେଖୁଥିବ ଏଇଟା ସବୁ। ମୁଖ ତ କେନ୍ତା ଯେ ଭଲ୍ ନାଇଁ ଲାଗବାର, କଦିଆ ଲାଗୁଛେ, ସୁ ସୁ ବାଗିର ଲାଗୁଛେ। ହେଲେ କାଁ କରବ, ଆଜି ପୂଜା ଲାଷ୍ଟ ଅଛେ, ସରିଯିବା। ତ ସବୁ ଏଇଟା ସବୁ ସରିଯିବା। ଆଉ ଚାଲ ଦେଖାମି ବାକି ସବୁ କାଁ କରଛନ୍ ଯେ। ହଁ, ଆଜି ମୁଇଁ ରାତିରେ 12 ବଜେ ବୁଡ଼ ଦେଲି। ଏଟା ତ ହସୁଛେ ମାଙ୍କଡ଼। ଏତେ ଡଙ୍ଗା ନି ବୁଲା ହେଇଥିଲେ ନି ଗାଧି ନା ମୁଇଁ। ଆର୍ ଏଡ଼କେ ଦେଖୁଛ, ମୋର୍ ସାନଟା ଗଛ ଜଗିଛେ, ଜାମ୍ ଉଠ ତୁରେ। ଜାମ୍ ତୁଲୁଛେ ପ୍ରସାଦ କରବା ଲାଗି। ଆଉ ବାକି ମନି ରାନ୍ଧୁଛେ। କାଣା କହେମା ତା? ଜାମ୍ ମାନେ ପାଚି ପାଚି କରି ପଡ଼ି ଯାଉଛେ ତେତେ। କେ କେ ଜାମ୍ ଖାଇବ ବୋଇଲେ କହେବ ମତେ, ନେଇ ଦେମି ତମ ଘରକେ। ଆଜି ପାଗ୍ ବି ବଢ଼ିଆ କରିଛେ। ଆର୍ ଇଆଡ଼କେ ଦେଖୁଥିବ, ଏଇ ମାଖର୍ ଲେଖେ ଗଛ ଜଗିଛେ ପୁରା। କାଣା କହେମି ତା? ତ ଆଜି ପୂଜା କାଣା କାଣା ହେବା, କାଣା କାଣା ନାଇଁ, ସବୁ ଦେଖାମି। ତ ବ୍ଲଗ୍ ନେ କଣ୍ଟିନ୍ୟୁ ରୁହ, ଆଗକେ ଦେଖମା କାଣା ହଉଛେ ଯେ। ଆର୍ ବ୍ଲଗ୍ କେ ଗୋଟେ ଲାଇକ୍, ସେୟାର, କମେଣ୍ଟ, ଆଉ ଯେ ଯେ ଏନ୍ତା ନୂଆ ନୂଆ ଦେଖୁଛେ ସେ ବି ସବସ୍କ୍ରାଇବ୍ କରିଦିଅ। ଆର୍ କାଣା କହେମି ତା? ତ ଚଲ, ଆଗକେ ଦେଖ, ବ୍ଲଗ୍ ନେ କଣ୍ଟିନ୍ୟୁ ରୁହ, ଆଉ ବ୍ଲଗ୍ କେ ଲାଇକ୍ କର। ତ ଫାଇନାଲି ଦେଖୁଥିବ, ବାମନ ଆଜ୍ଞା ଆସିଲେ ନା, ତ ଏବେ ପୂଜା ଷ୍ଟାର୍ଟ ହେଇଯିବା। ପୂଜା ଷ୍ଟାର୍ଟ ହେଇକିନା ସବୁ ଜିନିଷ୍ ଏବେ କାଣା କାଣା ମାନେ ସବୁ କରବେ, ତ ଦେଖାମି ତମକେ ବ୍ଲଗ୍ ନେ। ଆଉ ବାକି ଯେନ୍ଟା କି ବାଟ ସାମାନ ପତ୍ର ସବୁ ରେଡି କରୁଛନ୍, କାଏଁ ନା ଆସିଲେ ନା ଜଲ୍ଦି ଜଲ୍ଦି ଷ୍ଟାର୍ଟ କରବେ, ଗୋଟେ ଜାଗା ନାଇଁ କରତ ସବୁ। ତ ଇଆଡ଼କେ ଦେଖୁଥିବ, ମନି ଇଟା ରାନ୍ଧୁଛି। ତ ଇଟା କୁଲତ ଦାଏଲ୍ କାଣା କାଣା ମାନେ କାଣା କାଣା ରାନ୍ଧୁଛି। ଝୁନଗା ଦାଏଲ୍, ହଏ, ଝୁନଗା ଦାଏଲ୍ ରାନ୍ଧୁଛି। ତ ଆଉ ବାକି ଦେଖ, ଏନ୍ତା ହେଇଛେ ଭିଉ। ଆଜି ଟିକେ ବୋଇଲେ ବେଶୀ ଥଣ୍ଡା କଲା ଆରୁ ଦେଖୁଥିବ, ଆଜି ଠାରୁ ଏକା ଥଣ୍ଡା ପାଗ୍ ଟିକେ ଆରମ୍ଭ ହେଇଗଲା। ତ ଦେଖୁଥିବ, ଇଟା ମାନେ ସବୁ ପ୍ରସାଦ ଫରସାଦ ମାନେ ସବୁ ଆନି ଦଉଛନ୍ ଘର୍ ଘର୍। ସବୁ ଲୋକ୍ ଇଟା ମାନେ ଇଟା ସବୁ ପ୍ରସାଦ ବନା ହେବା। ପ୍ରସାଦ ବନେଇକିନା ସବୁ ଇଟା ଘର୍ ଘର୍ ବୁଲେ ବୁଲମା। ତ ଇଆଡ଼କେ ଦେଖୁଥିବ, ସବୁ ସାମାନ ପତ୍ର ମାନେ ରେଡି କରୁଛନ୍। ଆଉ ପୂଜା ଷ୍ଟାର୍ଟ ହେଇଯିବା ନା, ଟିକେ ପରେ ସବୁ ଲୋକ୍ ବାକ୍ ମାନେ ଆସବେ। ଆକାଶ ସବୁ ପାଏନ୍ ଛଣେଇ ଦମା, ପୁରାଣ ମାନେ ବେଟି ଦେବେ, ଦାନ ପୁନ୍ ଦେଇକିନା ସବୁ କାର୍ତ୍ତିକ ପୁନି ସରେଇଦମା। ଆମର୍ ତ ହେନ୍ତା ବୋଇଲେ ସବୁ ଥର ଏକା କରସୁଁ ନା, ଏଥର ଟିକେ ଧୁମଧାମ କରି କରି ଆଉ ଦେଖୁଥିବ, ସବୁ ଥର ଯେନ୍ତା ଧୁମଧାମ କରସୁଁ ଆଉ। ତ ଫାଇନାଲି ଦେଖୁଥିବ, ପୂଜାଟା ଷ୍ଟାର୍ଟ ହେଇଗଲାନା। ତ ତମେ ବ୍ଲଗ୍ ନେ କଣ୍ଟିନ୍ୟୁ ରୁହ, ଆଗକେ ଦେଖମା କାଣା ହଉଛେ ଯେ। ଆରୁ ପୂଜା ନେ ତ ବେଶୀ କିଛି କହି ନାଇଁ ହୁଏ, ତମେ ଆଗକେ ଦେଖ କାଣା ହଉଛେ ଯେ। ଅବଗୁଣ୍ଠନଂ धेनुमुद्रां कृत्वा महामुद्रा परमकरुणां जपं सर्वत्र संस्तुति। ॐ धर्माय नमः, ज्ञानाय नमः, वरदाय नमः, ब्रह्मणे नमः, संशिष्यते महालक्ष्मी नमः। ॐ धूपाय नमः, वीक्षणं प्रक्षणश्चैव ताडनं अवगुण्ठनं धेनुमुद्रां कृत्वा महामुद्रा परमकरुणां जपं सर्वत्र संस्तुति। धर्माय नमः, ज्ञानाय नमः, वरदाय नमः, ब्रह्मणे नमः, संशिष्यते महालक्ष्मी नमः। ଫୁଲ ଚାଉଳ ଟିକେ। ତ ଫାଇନାଲି ଦେଖୁଥିବ, ଏଇଟା ସବୁ ଆମେ ବସିଛୁ, ଆମର ଯେତେ ଫ୍ୟାମିଲି ମେମ୍ବର ମାନେ ସବୁ ଏଇଟା ବସିକିନା ଏଇଟା କାର୍ତ୍ତିକ ପୂର୍ଣ୍ଣିମା ଲାଷ୍ଟ ଅଧ୍ୟାୟ ଏଇଟା ଶୁନମୁ। ଆରୁ କାର୍ତ୍ତିକ ପୂର୍ଣ୍ଣିମା ଲାଷ୍ଟ ଅଧ୍ୟାୟ ଶୁନି ସାରଲେ ଏଇଟା ଆମର ପୂଜାଟା ସମାପ୍ତ ହେଇଯିବା। ତାପରେ ଦାନ ପୁନ୍ ଦେଇକିନା ସବୁ ଯେତେ କାର୍ଯ୍ୟକ୍ରମ ସବୁ ଇ କରାହେବା, ସମାପ୍ତ କରିକିନା ତାପରେ ଭୋଗ୍ ଭାତ୍ ଖାଇକିନା ଇ କରିଦେମା ଆଉ। ତ ଇଆଡ଼କେ ଦେଖୁଥିବ, ଏଇଟା ବସିଛନ୍ ସବୁ, ପୂଜା ନା ଏଇଟା ସବୁ କରାହଉଛେ ପ୍ରୋଗ୍ରାମ ମାନେ। ଆଉ ମୁଇଁ ଇଆଡ଼କେ ବସିଛେଁ, ମନିକେ ବି ଦେଖୁଥିବ, ସାମନା ନ ବସିଛେ। ଆଉ ଏଇଟା ଆମ ନାନା, ବାପା, ଆମା ସବୁ ସାମନା ନ ବସିଛନ୍, ସିଆଡ଼କେ ଆମର ସାନଟା ବସିଛେ। ତ ଚଲ, ଆଗକେ ଦେଖମା କାଣା କାଣା ମାନେ ହଉଛେ ଯେ। ତ ଯେନ୍ ଯେନ୍ ଯା ଜିନିଷ୍ ମାନେ କହୁଛନ୍ ବାମନ ଆଜ୍ଞା, ବାପା ସେଟା କରୁଛନ୍। ତ ଏଇଟା କରି ଚାଲୁଛନ୍, କାଣା କାଣା ମାନେ ସବୁ ଯେତେ ବିଧି ବିଧାନ ମାନେ ସବୁ ସରେଇ ସାରଲେ ତ ତାପରେ କାଣା ବି କରିହେବା। ତ ଏଇଟା ଦେଖୁଛ, ସବୁ ପ୍ରସାଦ ଫରସାଦ ମନ୍ତେ ଏଇଟା ସବୁ ଇ କରାହଉଛେ, ଭୋଗ ଲଗା ହଉଛେ। ଆରୁ ଏଇଟା ସବୁ ପାଏନ୍ ମନ୍ ଝିଟା ହଉଛେ। ତ ଚାଲ, ତ ଏବେ ଧରେଇଦେଲେ ବାମନ ଆଜ୍ଞାକେ କାର୍ତ୍ତିକ ପୁନିର ପୁରାଣ। ତ ଚାଲ, ଆଗକେ ଦେଖମା କାଣା ହଉଛେ, ତମେ ବ୍ଲଗ୍ ନେ କଣ୍ଟିନ୍ୟୁ ରୁହ। ଆଉ ବ୍ଲଗ୍ ଭଲ୍ ଲାଗୁଛେ ବୋଇଲେ ଲାଇକ୍, ସେୟାର, କମେଣ୍ଟ। ଆଗକେ ଦେଖମା କାଣା ହଉଛେ ଯେ। ହରି, ଗୁଟେ ଅଧ୍ୟାୟ ଅଛି କେଁ? ହଏ। ନା, ଇଏ ଲାଷ୍ଟ ପତର ମଝିଟା। କେନ୍ ପତେ ପଢ଼ିଛ କହ? ହଏ, ଇ ପତେ ପଢ଼ିଛୁ ନା? ଏତ୍କି ପଢ଼ିଛ? ହଏ। ହଁ, ଇଟା ଦୁଇଟା ଅଛି। ହଏ, ଦୁଇଟା ଅଛି। ବୋଲେ ପର କନ୍ଦରୀ ଥିବୁ ବସି ଯେ ପର ଦ୍ୱାର ଅର୍ଥେ ଆସି, ପର ନିନ୍ଦୁକ ପର ପୀଡ଼େ ଇଷ୍ଟ ଦର୍ଶନେ ଦୁଃଖେ ପଡ଼େ। ଅଙ୍ଗ ଅଶୁଚି ହୋଇଥାଇ ଯେ ଦେବ ଦରଶନେ ଯାଇ, ସାନ ବଚନେ ମୋ ଭଜନେ ଯେ ଭାଷେ ରସେ କୁବଚନେ। ଚଣ୍ଡାଳେ ହେବ ସମ୍ଭାଷଣ ଯେବେ ଅପାତ୍ରେ ମହାଦାନ, ଯେ ପ୍ରୀତିହୀନ ଜନ ସଙ୍ଗେ ତୁ ବସିଥିବୁ ତାର ଅଙ୍ଗେ। ଦ୍ୟୂତାଦି ଖେଳ ଯେତେ ରସ ପରସ୍ତ୍ରୀ ଜିଙ୍କ ପରିହାସ, ଜାଳ ଯନ୍ତଳ ଯବନ ଯୂଇ ଜନ୍ତୁ ବିନାଶ ଯେତେ ଠାଇଁ। ତାହା ଯେ ଦେଖୁଥିବ ତୋଷେ ତୁ ଥିବୁ ତାର କନ୍ଧ ଦେଶେ। ବଟ ଅଶ୍ୱତ୍ଥ ବେଲ ନିମ୍ବ ଧାତ୍ରୀ ତୁଳସୀ ଚ୍ୟୁତ ଦ୍ରୁମ। ଏ ଆଦି ଦେବ ତରୁମାନ ଯେ ଜନ କରିବ ଛେଦନ। ତୁ ତାର ଅଙ୍ଗେ ବସିଥିବୁ ତୋହରି ଭାବ ତାକୁ ଦେବୁ। ଯେ ଜନ ଧର୍ମଶାସ୍ତ୍ର ନିନ୍ଦେ ଗୋ ବିପ୍ର ସୁଜନ ନ ବନ୍ଦେ। ତାତ ଜନନୀ ଗୁରୁ ପାଦେ କପଟ ସ୍ନେହ ଯାର ହୃଦେ। ଏମନ୍ତ ଜନ କନ୍ଧେ ବସ ତାର ସୁକୃତ ଶିରୀ ଧ୍ୱଂସ। ଆବର ଶୁଣ ଅଲକ୍ଷମୀ ଯେ ନାରୀ ବିନା କାମେ ଭ୍ରମି। ପରେ କହଇ ଘର କଥା ସ୍ୱାମୀ ସେ ନେହେ ପାଇ ବ୍ୟଥା। ପୁତ୍ର ଦୁହିତା ବନ୍ଧୁ ଜନେ କଳି ହିଆନ୍ତି ଅନୁକ୍ଷଣେ। ଗୁରୁଜନଙ୍କୁ ଯେହୁ ନିନ୍ଦି ନିରତେ ହେଉଥାନ୍ତି ଧନ୍ଦି। ଏମନ୍ତ ସ୍ତ୍ରୀଙ୍କ ସଙ୍ଗତେ ତୁ ରମ ଅନୁରାଗ ଚିତ୍ତେ। ରାତ୍ରେ ଅଶ୍ୱତ୍ଥ ବୃକ୍ଷ ମୂଳେ ଭୂତ ପିଶାଚ ଗଣ ମେଳେ। ଆନନ୍ଦେ ବଞ୍ଚିବୁ ରଜନୀ ଜୀବନ ଦିନ ତୋତେ ମୁନି। କାର୍ତ୍ତିକ ବ୍ରତ ଫଳ କରି ସାଗର ଆଦି ତୀର୍ଥ ଧର୍ମ ବଦରୀ ଆଦି ବନାଶ୍ରମ ଦ୍ୱାରିକା ଆଦି କ୍ଷେତ୍ର ସ୍ଥାନେ ଗମିବ ବିଷ୍ଣୁ ଦର୍ଶନେ। ଯଜ୍ଞାଦି ବ୍ରତ ଫଳ ଯେତେ ଯାବତ କୀର୍ତ୍ତି ଜନ ହିତେ। ଅଶେଷ ଦାନ ମାନ୍ୟ ଫଳ ସକଳ ଧର୍ମ କରି ଠୁଳ। ଲେଖିବ ଦ୍ୱିଗୁଣ ପ୍ରମାଣେ କି ତୁଲ୍ୟ ଶ୍ରୀ ପଦ୍ମ ପୁରାଣେ। ବିଶେଷେ ବଂଶ ବୃଦ୍ଧି ମାନ ଉତ୍ତମ ବିଦ୍ୟା ଧନ ଜନ। କାର୍ତ୍ତିକ ମହିମା ଯେ ଶୁଣି ଶ୍ରବଣେ ସର୍ବଧର୍ମ କିଣି। ହୃଦୟ ରଖିବ ଯତ୍ନ କରି ଅଶେଷ ଜନ୍ମ ପାପ ହରି। ବଢ଼ଇ ଯଶ ଆୟୁ ଧର୍ମ ଶିରୀ ସମ୍ପଦ ଶୁଭ କର୍ମ। ବିଶେଷ ହୁଏ ଧନ ଧର୍ମବାନ ଉତ୍ତମ ଜ୍ଞାନ ଧନ ଜନ। ଅବଶ୍ୟ ଲଭଇ ଏତକ କେବେ ହେଁ ନ ଲାଗେ ପାତକ। ନଳିନୀ ଜଳେ ଯେହ୍ନେ ଆପ ପଦ୍ମ ପୁରାଣେ ତେହ୍ନେ ପାପ। ଶରୀରେ ନ ପାରଇ ପୀଡ଼ି ଶ୍ରବଣ ମାତ୍ରେ ଯାଇ ଛାଡ଼ି। ନାନାଦି ପାପ କ୍ଲେଶ ବ୍ୟାଧି ଦୁଷ୍କୃତ ମନ୍ଦ ଦ୍ରବ୍ୟ ବୁଦ୍ଧି। ସର୍ପ ବିଘାତ ଗ୍ରହ ଦୋଷ ରାଜା ରିପୁ ତ୍ରାସ। ଅଗ୍ନି ଉତ୍ପାତ ବ୍ୟାଘ୍ର ଭୟ ସର୍ବ ଦୁରିତ ଯାଇ କ୍ଷୟ। ଭାବନ୍ତେ ସୁଖୀ ହୋଇଥାଇ ଅନ୍ତେ ଗୋବିନ୍ଦପୁରେ ଯାଇ। ବିଷ୍ଣୁର ଅତି ପ୍ରିୟ ପରେ ରହନ୍ତି ପାରିଷଦ ଗଣେ। କହିଲେ ସୂତ ମହାଜ୍ଞାନୀ ଶୁଣି ସନ୍ତୋଷ ସର୍ବମୁନି। ଘେନିଲେ ଧର୍ମ ଉପଦେଶ କାର୍ତ୍ତିକ ମହିମା ବିଶେଷ। ଯେ ଧର୍ମ ତ୍ରିଲୋକରେ ମନ୍ଦ ଅନେକ ଜନ୍ମ ପାପ ଖଣ୍ଡ। ବିଷ୍ଣୁର ଅତି ପ୍ରିୟ ବ୍ରତ ମହାକାର୍ତ୍ତିକ ଯଥାକୃତ। ଅଶେଷ ଜନଙ୍କ କାରଣେ ମୁନି ଯେ ଲିହିଲେ ପୁରାଣେ। ସଂସାରେ ପ୍ରତିପାଳେ ଯେହୁ ତାହାଙ୍କ ଭାଗ୍ୟ କେବା କହୁ। ଅନ୍ତେ ଉତ୍ତମ ଗତି ପାଇ ବୈକୁଣ୍ଠପୁରେ ବସେ ଯାଇ। ସେ ଧର୍ମ ଭାଗ୍ୟ ଉପଦେଶ ବର୍ଣ୍ଣିଲେ ମହାଦେବ ଦାସ। ଏଛାର ଯୋଗ୍ୟ ହେବ କାହିଁ କେବଳ କୃପା ଭାବଗ୍ରାହୀ। ତେଣୁ ଏ ଗ୍ରନ୍ଥ ପରକାଶ ସୁଜନେ ନ ଘେନିବ ଦୋଷ। ବୋଲେ କୃଷ୍ଣ କହ୍ନୈୟା ଲାଲ କି। ବୋଲେ। बोलो वृंदावती मैया की, बोलो लक्ष्मी नारायण जुगल मूर्ति की, बोलो पुराण पुरुष भगवान की। इमस्यापि ऋणे भङ्गो मुनिरपि मतिभ्रमो, यदि शुद्धमशुद्धं वा मम दोष न विद्यते, यदक्षरं पदभ्रष्टं मात्राहीनं च यद् भवेत्, तत्सत्कारणभावेन क्षमस्व परमेश्वर। बोलो आनंद एक बार हरि बोल। ग्रामर मंगल हो, आनंद एक बार हरि बोल। भक्त जनर मनोवांछा पूर्ण हो, आनंद एक बार हरि हरि बोल। ଫୁଲ୍ ଚାଉଲ୍ ଟିକେ ଟିକେ ଧର ସବେ। ନିବେଦିତ ପୁଷ୍ପାଞ୍ଜଳି। ଘ୍ରାଣଂ ପରମେଶ୍ୱରଃ, ଘ୍ରାଣଂ ପରମେଶ୍ୱରୀ। ଓଁ ଭୂର୍ଭୁବଃ ସ୍ୱଃ ବରୁଣଘରସ୍ୟ ସର୍ବଦେବେଭ୍ୟୋ ନମଃ। ଅତ୍ର ପୂଜିତଃ ଲକ୍ଷ୍ମୀନାରାୟଣାୟ ନମଃ। ଅତ୍ର ପୂଜିତଃ ମାତା ବୃନ୍ଦାବତୀ ଦେବ୍ୟୈ ନମଃ। ଅତ୍ର ପୂଜିତଃ ସର୍ବଦେବେଭ୍ୟୋ ପୁରାଣପୁରୁଷାୟ ନମଃ। ତବ ଚରଣାରବିନ୍ଦ ଯୁଗଳେ ମଜ୍ଜମାନସ୍ୟ ସହ ତସ୍ୟ ଭକ୍ତବୃନ୍ଦସ୍ୟ ମନ୍ତ୍ରପୁଷ୍ପାଞ୍ଜଳି ସମର୍ପୟାମି। ଆବାହନଂ ନ ଜାନାମି, ନ ଜାନାମି ତବାର୍ଚନଂ, ପୂଜାଶ୍ଚୈବ ନ ଜାନାମି, କ୍ଷମସ୍ୱ ପରମେଶ୍ୱରଃ, କ୍ଷମସ୍ୱ ପରମେଶ୍ୱରୀ। ତ ଫାଇନାଲି ଦେଖୁଥିବ, ଏଇଟା ପୂଜା ସରିଗଲା ପରେ ମୋର୍ ମା ବାପା ଏଇଟା ଦାନ ମନ ଦଉଛନ୍। ତ ଏଇଟା ଦୀପ ଦାନ ଦଉଛନ୍ ପହେଲା। ତ ତାପରେ ଆର୍ ଗୋଟେ ଏନ୍ତା ଦାନ ଅନ୍ନ ବସ୍ତ୍ର ସବୁ ଦାନ ମନ ଦେବେ। ଆରୁ ବାକି ସବୁ ଯେତେକ୍ ଲୋକ୍ ବାକ୍ ମାନେ ଅଛନ୍, ସବୁ ମିଶିକିନା ଦାନ ମନ ଦେବେ। ଯେନ୍ଟା କି ଇଟା ଏକା ସବୁ ମେନ୍ ନା, ଯେନ୍ଟା ଦାନ ଦେବାଟା। ତ ଏଇଟା ଦେଖୁଥିବ, ଅନ୍ନ ବସ୍ତ୍ର ଏଇଟା କାଣା ଦାନ ଦିଆ ହଉଛେ। ମୁଇଁ ତ ହେତ୍କି ନି ଜାନେ ବଲ ଇ ବିଷୟ ନେ। ତ ବାକି ଯେନ୍ଟା ଜାନିଛେ ସେଟା କହୁଛେ। ବାକି ସବୁ ଲୋକ୍ ଦାନ ଦେଇ ସାରବେ, ତାପରେ ପୂଜାଟା ଶେଷ ହେଇଯିବା। ଶେଷ ସରିଲା ପରେ ପାଏନ୍ ଝିଟି ଦେବେ। ପାଏନ୍ ଝିଟି ସାରିକିନା ମୁଡ଼ିଆ ମାରିକିନା ପ୍ରସାଦ ଫରସାଦ ବନେଇକିନା ସବୁଆଡ଼େ ଗାଁ ଗୁଲା ଯେତେକ୍ ବାଟବାର ଅଛେ ବାଟମା। ଆଉ ଯେନ୍ଟା କରବାର ଅଛେ ସେଟା କର୍ମା ଆଉ। ତ ଇଆଡ଼କେ ଦେଖୁଥିବ, ଆମ ନାନା ଏଇଟା ଦାନ ଦଉଛେ ଏଛନକା ସବୁ ଲୋକ୍ ମିଶିକିନା। ତ ଫାଇନାଲି ପୂଜା ସରିଗଲା। ଦାନ ପୁଣ୍ୟ ମାନେ ସବୁ ଦଉଛନ୍, ଯେତେ ଲୋକ୍ ଯେତେ କାର୍ତ୍ତିକ ପୂର୍ଣ୍ଣିମା ବ୍ରତ ଯେନ୍, କାର୍ତ୍ତିକ ପୂର୍ଣ୍ଣିମା ଯେନ୍ ମାନୁଥିଲେ, ବୁଡ଼ ମନ ଦଉଥିଲେ, ସେମାନେ ଏବେ ଦାନ ମନ ଦଉଛନ୍, ଦାନ ପୁଣ୍ୟ ମନ କରୁଛନ୍ ବାମନକେ। ଆଉ ତାପରେ କାର୍ଯ୍ୟକ୍ରମ ସବୁ ସରିଲେ ପାଏନ୍ ପୁନା ଝିଟି ଦେଇକିନା ପ୍ରସାଦ ରେଡ଼ି କରିକିନା ଗାଁ ଯାକ ବୁଲାମା। ତ ଏବେ ଟିକେ ଫୋନ୍ ଟିକେ ଚାର୍ଜ ନାଇଁ ନା, ଆର୍ ହିଟିଂ ପ୍ରୋବ୍ଲେମ୍ ହଉଛେ ଫୋନ୍ର, କାଏଁ ନା ଖୁବ୍ ୟୁଜ୍ ହେଇଯାଉଛେ ଫୋନ୍ର, ହେଥିର୍ ଲାଗି। ତ ମୁଇଁ ଚାଲ ଫୋନ୍ ଟିକେ ଚାର୍ଜ କରିସି, ବାକିଟା ତମକେ ପଛେ ଦେଖଉଛେଁ। ବ୍ଲଗ୍ ନେ କଣ୍ଟିନ୍ୟୁ ରହ। ବ୍ଲଗ୍ ଭଲ୍ ଲାଗୁଥିଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦିଅ। ଚାଲ ଆଗକେ ଦେଖମା କାଣା ହଉଛି। ଶୁଭଂ ବଚଃ। ଓଁ ଉତ୍ତିଷ୍ଠ ବ୍ରାହ୍ମଣସ୍ପତେ ଦେବୟନ୍ତ ସ୍ୱୟମହେ ଉପପ୍ରୟନ୍ତ ସହ। ଓଁ ଉତ୍ତିଷ୍ଠ ବ୍ରହ୍ମଣସ୍ପତେ ଦେବୟନ୍ତ ସ୍ୱମହେ ଉପପ୍ରୟନ୍ତୁ ମରୁତଃ ସଦାନିବ ଇନ୍ଦ୍ରପ୍ରାଂଶୁ ଭବା ଶୁଚଃ। ଓଁ ଉତ୍ତିଷ୍ଠ ବ୍ରହ୍ମଣସ୍ପତେ ଦେବାସ୍ତ। ଓଁ। ଆରେ ଭାଗବତ କିଛି ବେଟି ଦେବ ନା। ଭାଗବତ। ଓଁ ତଦ୍ବିଷ୍ଣୁ ପରମ ପଦಂ ସଦା ପଶ୍ୟନ୍ତି ସୁରୟଃ ଦିଗଚକ୍ରାତତଃ। ଓଁ ନମୋ ଭଗବତେ ବାସୁଦେବାୟ। ହେଲା। ତ ଫାଇନାଲି ଦେଖୁଥିବ, ଏଇଟା ପୂଜା ସରି ସାରଲା ପରେ ଏଇଟା ପ୍ରସାଦ ବନା ଚାଲିଛେ। ତ ଏଇଟା ଗୋଟେ ତିନିଟା ପ୍ରକାର ପ୍ରସାଦ ବନା ହଉଛେ। ଏଇଟା ପଞ୍ଚାମୃତ, ଯେନ୍ଟା କି ମୁଇଁ ବନାଲି। ଆଉ ବାକି ଯେନ୍ଟା ଆମର୍ ସାନ ବନଉଛେ, ତାର ହେ ଆମର୍ ଅଜା ଆର୍ ଆମର୍ ପିଲାମାନେ ମିଶିକିନା ଏଇଟା ସବୁ ପ୍ରସାଦ ବନା ହଉଛେ। ତ ଦେଖୁଥିବ, ତ ଏଇଟା ସବୁ ଗାଁ ଯାକି ଲୋକେ ବୁଲା ହେବା, ଆଉ ବାକି ଯିଏ ନାଇଁ ଦେଇଥିଲେ ତାକେ ଦିଆ ହେବା। ତ ଦେଖୁଥିବ, ପ୍ରସାଦ ବନାବାଟା ସବୁ ଲୋକ ଅଛନ୍। ତ ବଢ଼ିଆ ଲାଗୁଛେ। ଆଉ କାଣା କହେମି ତା, ପ୍ରସାଦ ବାଟି ଯିବେ ପିଲାମାନେ ଯେତେକି ମୁଇଁ ଯା ଯା କହିଦେଇଛେ ନା। ଆଉ ଇଆଡ଼କେ ଦେଖୁଥିବ, ସବୁ ତ ମିକ୍ସିଂ କରା ହଉଛେ। ଆଉ କାଣା କହେମି, ତ ଫାଇନାଲି ଦେଖୁଥିବ, ଏଇଟା ପ୍ରସାଦ ପ୍ରସାଦ ବାଟି ସାରଲା ପରେ ଭୋକ ଲାଗଲା, ଯେଟା ଖାନା ଖାଇ ଦଉଛୁଁ। ଆଉ ଆଜି ରାତିନୁ ତ ଜଲ୍ଦି ଇଟା ଉଠିଦେଲୁ ଯେ ଭଲ୍ ନାଇଁ ଲାଗୁଥି। ତ ଏଇଟା ଦେଖୁଥିବ, ମନି ମଝିଆ ମୁଇଁ ଇଟା ସାଙ୍ଗେ ବସିକିନା ଖାଉଛୁଁ। ତ ମନିକେ ପହେଲା ଖୁଆଇ ଦେସି। ତ ଚାଲ, ଆମେ ଖାନା ଖାଇସୁଁ, ତମେ ବ୍ଲଗ୍ ନ କଣ୍ଟିନ୍ୟୁ ରହ। ବ୍ଲଗ୍ଟା ଭଲ୍ ଲାଗୁଥିବ, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ଆର୍ ଯେ ଯେ ନୂଆ ଦେଖୁଛ, ସେ ବି ସବସ୍କ୍ରାଇବ୍ କରିଦେବ। ତ ଚାଲ, ଆଗକେ ଦେଖମା କାଣା ହଉଛି, ବ୍ଲଗ୍ ନ କଣ୍ଟିନ୍ୟୁ ରହ। ତ ଫାଇନାଲି ମୁଇଁ ଖାନା ଖୁନା ଖାଇ ସାରଲି ହେତ୍କି ବେଲେ, ଆଉ ତ କାଲି ଅଶ୍ରିନ୍ଦ୍ରା ଥିଲାଟା ଶୁଇଦେଲି। ତ ଏତ୍କି ଏକା ଦେଖଲ ଆମର କାର୍ତ୍ତିକ ପୂର୍ଣ୍ଣିମା ପୂଜା ଯାଁ ଯାଁଟା ହେଲା କାଣା ନି। ଆଜି ଏଇ କାର୍ତ୍ତିକ ପୂର୍ଣ୍ଣିମା ପୁରା ଉଠେଇଦେଲୁ, ଲାଷ୍ଟ ଥିଲା। ତ ଏଛେନ୍ ଖାନା ଟାଇମ୍ ହେଇଗଲା। ତ ବ୍ଲଗ୍କେ ଖୁବ୍ ଲମ୍ବା ନି କରେ ନା, ଏତ୍କି ଏକା ଥିବା ନା। ତ ଆଜି ଲାଗି ଏତ୍କି। ବ୍ଲଗ୍ଟା ଭଲ୍ ଲାଗିଥିବା ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ଯେ ଯେ ନୂଆ ଦେଖୁଛ ସେ ବି ସବସ୍କ୍ରାଇବ୍ କରିଦେବ। ତ ଆଜି ଲାଗି ଏତ୍କି, ଫେର୍ ସେ ଗୋଟେ ନୂଆ ବ୍ଲଗ୍ ନା ମିଲମା। Bye bye, good night, see you, କାଲକେ ଦେଖାମା।